This is Radio Free Asia. The following program is in Burmese. Tarasin Ming Lava Kanya, Tingani, Natang Sashikuni, Fiwai Lang Aye, the Matagri Tondo, Konasaku, Tabura Lagijo, Aye, Tanila Ninya, Lola de Asha, the RFA season ago, American Pilazu, Washington DC, Murogani, Taya Tanuni Babikanya. ကျွန်တော်ကနေရင်ကျော်ပါကျွန်မမဲ့တင်တီရီပါရှင်ကျမတို့ခုထုတ်လွှင့်ပေးမယ့်မြန်မာစံတော်ချိန်ည9:00နာရီကနေ8:00နာရီအထိအစီအစဉ်တွေကိုတော့လိုင်းတူမီတာ20နှစ်ကီလိုဟတ်စ်3003ကလိုင်းတူမီတာ20ကီလိုဟတ်စ်1003နဲ့တင်းနေတည်တုံညာကအပြင်RFI မြန်မာပိုင်းရဲ့ Facebook စာမျက်နှာတွေကလည်းတိုက်ရိုက်နားဆင်လို့ရပါတယ်ရှင်ဟုတ်ကဲ့ပါဒီနေ့ညတင်ပြမဲ့သတင်းတွေထဲမှာတော့ရှမ်းပြည်နယ်ကု
ဒီနေ့အပြီးမှာတော့ဒီမြန်မာနိုင်ငံနဲ့ဥပဒေမဲ့လောက်ရွေတွေများလာတဲ့အပေါ်ရှင်းနေရတဲ့တုံ့တက်ချက် ရိုဟင်ဂျာ ဆွေတုံးနှုံးနဲ့ပတ်သက်ပြီးတော့လွတ်တော်ထဲမှာဒီနေ့ဆွေးနွေးကြတယ်ဆိုတာနဲ့အတူနောက်ထပ်ထူးကြတဲ့မြန်မာနိုင်ငံဆိုင်ရာသတင်းပြပုတ်ချက်တွေကိုလည်းနားဆင်ရမှာပါနောက်ပိုင်းမှာဆိုရင်တော့ចောင်းသားរីចောင်းထုတ်လို့ရှုတ်ချတဲ့လေအင်းចောင်းသားလေးរីចောင်းသားလေးរីတကယ်ကလေးလေးរីအဲ့ကလူဥမမေစာမမြောက်ကလေးរីကိုတဲ့တော့ចောင်းကရက်နာဆိုလားထုတ်ပြဆိုလား ဘာရီမန်တီပါဘူးအဲ့ဒါကြာကြာချင်းရင်တဲ့ကလေးကလေးနဲ့လမ်းဆောင်ကကျွန်တော်တရင်နေတင်ပြရအောင်နော်ဟုတ်ကဲ့ပါမသိရင်အခုတော့ကျွန်တော်တရင်နေတင်ပြရအောင်နော်ဟုတ်ကဲ့ပါကိုနရင်းရှမ်းပြည်နယ်မြောက်ပိုင်းကိုခိုင်မြို့နယ် မိုင်ကြီးရွာနဲ့ငေါငါကြီးရွာကြာမှာတန်းလွတ်မြောက်ရေးတပ်မတော်တီအန်အယ်လီနဲ့မြမတပ်မတော်တို့ဒီကနေ့မနေ့ကတိုက်ပွဲဖြစ်ခဲ့ပါတယ်အဲ့ဒီတိုက်ပွဲမှာမြမတပ်မတော်ဘက်ကရဟန်းရင်နဲ့လေချောင်းပစ်ကူတွေတုံပြီးတိုက်ခိုက်ခဲ့တယ်လို့တန်းအမျိုးသားလွတ်မြောက်ရေးတပ်မတော်တီအန်အယ်လီကပြန်ကြားရေးတာဝန်ခံပုံမှုမိုင်းအိုက်ကျော်ကပြောပါတယ်အာဟုတ်ကဲ့ဒီမနေ့ခုနကကျော်ဝင်နော
ဒီကျွန်တော်တို့ရရင်မရှိနဲ့နိုင်ဝင်ပါလို့လက်ဖက်ပြန်ပြီးကြည့်ခါတယ်။အဲဒါရမှုကတော့ဒီနေ့ကတော့မရှိဘူး။အဲဒီမတ်တမလာတော့ဖြစ်ခွာများတဲ့ရေတွေကမတည်ဘူး။ဖဲမှုများတော့သူကဖြစ်ဖြစ်လို့ဒီကြောင့်ကြည့်နေတယ်ပြန်ပြီးပြလို့ရတယ်။အဲရရင်လည်းပါဘူး။အဲတိုက်ပွဲနဲ့ပတ်သက်လို့တော့တမရကဝေးဦးစီးချုပ်ရုံရဲ့ Facebook သတင်းစာမျက်နှာမှာအခုချိန်ထိထုတ်ပြန်လာတော့မရှိသေးပါဘူး။ဒီမတ်တမရနဲ့တီအန်အယ်လို့ဖြစ်ခဲ့တဲ့တိုက်ပွဲတွေအတွင်းတမရဘက်ကရဟန်းရင်နဲ့တုံးပြီးတိုက်ခိုက်တာ ခမန်းအကျင်း90လောက်ရှိတဲ့ထဲမှာဒီနှစ်ထဲမှာတော့ဒါဟာပထမဆုံးအကျင့်ဖြစ်တယ်လို့ပြောပါတယ်။ဒီလအတွင်းကျင်းပဖို့ရတာတဲ့တတိယအကျင်း22ရာစုပင်လုံးကြီးလာကန်ကိုမြောက်ပိုင်းကတိုင်းသားလက်နက်ကိုင်အဖွဲ့တွေကိုလည်းခုချိန်ထိဖိတ်စာမပို့သေးဘူးလို့လည်းသိရပါတယ်။တန်အမျိုးသားလွတ်မြောက်ရေးတပ်မတော်တီအန်အေလေးဟာအစိုးရနဲ့ပြည်ရဲ့စာချုပ်လက်မှတ်မထိုးရသေးတဲ့လက်နက်ကိုင်အဖွဲ့ဖြစ်
ကချင်းပြည်နယ်ကဒေသတချို့မှာအစိုးရတမရုံနဲ့ကရအီရိုးရဲ့စီးရေးပြည်ပခါရီကြောင့်အစိုးရရဲ့ဖွံ့ဖြိုးရေးလုပ်ငန်းရေးဆောင်ရွက်ချက်နေရာမှာအနောက်ရှေ့ဖြစ်နေတယ်လို့ကချင်းပြည်နယ်ရဲ့ဝန်ကြီးချုပ်ဒေါက်တာခက်အောင်ကပြောပါတယ်။ဒီကနေ့ကျင်းပတဲ့ကချင်းပြည်နယ်လွှတ်တော်အစည်းအဝေးအပြီးမှာတနိုင်းနဲ့ဆွန်ဘရာဘွန်ဒေသကအခြေအနေတွေနဲ့ပတ်သက်ပြီးအာရဖီကမေးမြန်းစဉ်တွေ
เนี่ยอย่างเราอ่ะมาผิดเนาะจนเราก็เดี๋ยวดีพ้นผิวอีกโกสิงห์คนเนี่ยส่งเยอะไปก็ยินช้างอุตส่าห์เพชรละเท่ากูผิวเลยดีนีลานแต่ไม่จนเราก็ตัวผู้ผิดเลยโอ้ยินช้างยิ่งไม่ยอมเช็ดดีเจ้าตามไม่ว่าเนี่ยตอนจงด้วยเนี่ยเอามาไปดีรอดีเจ้าตามอยู่ไปลูกไปลูกพี่เช่นมาสู้อาลุงทองเยอะทำยาผิดเลยสุดท้ายเขาไปพี่จ้าลูกวัน ยังจะยังไม่ยอมเช็ดดีลูกเบ็ดนารีจู่จู่มาผิดตาจังแล้วเดี๋ยวพี่บอลเนี่ยก็สาวมาเลยแต่สัญญาลุงหัวเวนันเกษยเนี่ยจู่เปลี่ยนเลนียชาไทยวันจีธานาจะเชนีสาชีสุยานเนี่ยจู่ลุงหัวเพื่อจีวิกาคุณยิ่งสาวยันนี่เลยลุเลี้ยวไปปีเกิดที่จะมาลากออกมาเงาจะนายหัวกลางที่ด้านเนี่ยสมบราบอนที่ด้านริบมาสุดท้ายจะมรอเนี่ยเกียร์ยูเรียสิสเยเชนีเรจวนลูดชูที่ไกลที่สุนารีเลชิเกวาร์เลย
Aladu Mijina, Sombravo, Putao Lambai Lima, Pigaret and Yuelana Sashianiga, Sura Demroga, Ganibro, Sisi, Malonai also Biro, Kia Puega, Landerane, Sayenda, Chu, Piasira, Sombravo, Nebudao di Darima, Chicken Sago Nine, Satosi Ziri, Mija Dore, Luleti Yavari, Titanguro, Arafit and Gujo Mumi, Pipuravasha. Kachempine, Tanai Pagan, and Sombravo Munerima Pinide, Kia in Emma Damro, type Gurijao. ပိမိနေတဲ့အရသားတွေကိုအမြန်ဆုံးနေရပြန်ဖို့နိုင်ဖို့ဒီကနေ့မြကြီးနားမြို့မှာဒေသခံ၅၀၀လောက်ကစံနာပြတောင်းဆိုခဲ့ကြပါတယ်။တနိုင်းနဲ့ဆွန်ပရာဘုံဘက်ကပိမိနေတဲ့အရသားတွေကိုသွားပြီးကူညီနိုင်ဖို့အတွက်ပြည်နယ်အစိုးရနဲ့မြောက်ပိုင်းတိုင်းစစ်ဌာနချုပ်စီကိုစာပေးပို့ပြီးတောင်းဆိုတာပဲကုချင်းဒီအကြောင်းပြန်လာမှရှိသေးဘူးလို့စံနာပြဘက်တောင်းခံတဲ့ဦးဖြစ်တဲ့စစ်ဘေးတင်ပြည်သူ
ဒီဆေးရဖွဲ့ဆိုတာဒီအစိုးရအနေနဲ့ကနေတွားရမှာလေသူတို့အစိုးရအနေနဲ့ကခုမပြုတ်စုံကျွန်တော်တို့ကတွားလို့မရတာမှာတိုက်ပွဲဖြစ်ပြီဆိုရင်ကျွန်တော်တို့ပြည်သူတွေနဲ့ဂျာညာညာနေရလေအဲ့ဒါတော့မကြည့်အောင်ပြီးတော့နိုင်ငံတကာလည်းဒါမျိုးဖြစ်နေတယ်ဆိုတော့အင်္ဂလိပ်တက္ကသိုလ်ကြတော့ကျွန်တော်တို့လုပ်ရခြင်းဖြစ်ပါတယ်ခင်ဗျာဒီကနေ့ဆန္ဒပြပွဲဥပဒေအဖွဲ့တွေဒေသခံတွေ ဒီပြည်နယ်စနာပြပွဲဥပဒေအဖွဲ့တွေဒေသခံတွေအိုက်တီပီတွေနဲ့အရက်ဖက်အဖွဲ့အစည်းတည်တိကပုံကိုယ်ပြူပေါင်းဆောင်ရွက်ခဲ့ပြီးမြကြီးနားမြို့မနောကွင်းကနေမြို့တစ်ဖက်လမ်းလျှောက်ခဲ့ကြတာဖြစ်ပါတယ်။ဒါရှိချိန်မှာတနိုင်ဘက်မှာပိတ်မိနေသေးတဲ့အရက်သားတစ်ထောင်လောက်ကျန်နေသေးတယ်လို့သူတို့မှစီးပွားစားဝတ်တွေရဲ့ခက်ခဲရှိပြီးကျန်းမာရေးလည်းချိုးတက်နေကြတယ်လို့ပြောပါတယ်။ဒါအပြင် ဆွန်ပရဘုံဘက်မှာလည်းအရသာတစ်ထောင်နီးပါးပိတ်မိနေပြီတော်ရဲမှာသွားလာနေထိုင်ရတဲ့အတွက်ဆက်သွယ်မရပဲဖြစ်နေတယ်လို့ဥစ္စာကြကပြောပါတယ်။ဒီနေ့စစ်ဖြစ်နေတဲ့အချိန်မှာ NLD အစိုးရအနေနဲ့ရင်းငုံနှုတ်ပိတ်နေတာဟာပြည်တွင်းစစ်ကိုပုံမတွန်းအားပေးတယ်လို့ပြောပါတယ်။ဒါအပြင် ရှိခိုင်ပြည်နယ်ဆိုရအဖွဲ့သတင်းထုတ်ပြန်ရေးကော်မတီရဲ့အတွင်းရေးမှူးပြည်နယ်ပြန်ကြားရေးနဲ့ပြည်သူ့ဆက်ဆံရေးဦးစီးဌာနရဲ့ဒုတိယညွှန်ကြားရေးမှူးဦးမောင်မောင်ကသတင်းမီဒီယာဥပဒေပကပါတုံ့တက်နေတယ်လို့ပြောပါတယ်ရှင်။ကေပီသတင်းဌာနကိုတရားစွဲဖို့အစီအစဉ်လို့ရှိရင်ကျွန်တော်ဂူတာပြင်သတင်းနဲ့ပတ်သက်ပြီးတော့ဘုံမမှန်ပြီးတော့တမန်ကန်တဲ့သတင်းတွေတင်နေတာပေါ့။တရားဟာလ
ဒီနေ့ကျွန်တော်တို့ပြန်ပြီးတော့ပြန်ကြည့်ရမှာပေါ့ရှခိုင်ပြည်နယ်ဆိုရဖွဲ့အနေနဲ့ဘယ်လိုပုံစံနဲ့ဘယ်တရားရုံးမှတရားစွဲဆိုသွားမယ်ဆိုတာကတော့အတည်ပြုလို့မရသေးဘူးလို့လည်းပြောပါရစေ ရှခိုင်ပြည်နယ်ဘူးတီတောင်မြို့နယ်ကုတာပြင်ကျွရမှာရုပ်လောင်းတွေကိုအစုလိုက်အပြုံလိုက်မြုံနှံထားတဲ့နေရာ၅နေရာလောက်တွေ့ရှိပြီးတချို့လောင်းတွေဟာဘသူဘဝမှန်းမသိအောင်မျက်နှာတွေကို SNS လောင်းထားသလိုတနက်နေ့ပြစ်ခတ်ပြီးတော့ပုံဖြတ်ထားတာမျိုးတွေ့ရဲဆိုပြီးAP သတင်းဌာနကပြီးခဲ့တဲ့ဖေဖော်ဝါရီလ၁ရက်နေ့ကဖော်ပြခဲ့ပါတယ် ဒီကနေ့နှင့်ဩဂုတ်လအတွင်းကလည်းကုတာပြင်ကျွရမှာတမရော်ကနေမြင့်ရှင်းလင်းရေးဆောင်ရွက်စဉ်လူ၄၀၀လောက်သေဆုံးခဲ့တယ်လို့ဘင်္ဂလားဒေ့ရှ်နိုင်ငံဘက်ကထွက်ပြေးရောက်ရှိနေသူတွေရဲ့ပြောဆိုချက်ကိုကိုးကားပြီးတော့ဖော်ပြခဲ့တာဖြစ်ပါတယ်။ဒီကိစ္စအပေါ်မှာအစိုးရရဲ့တာဝန်ပေးချက်အရပူတီတောင်မြို့နယ်အုပ်ချုပ်ရေးမှုဦးဆောင်တဲ့ဆက်ခွနအုပ်ပါမြေပြင်ကွင်းစင်းစစ်ဆေးရေး
Dama, Dia Binary Dwin, Nananganja, Namiago Chabi, Bangladesh Nangango, Sabi Twakwa near Muslim, Nidan Shinit, Hello, Mune Ocho Yapori Gapiovari. Lashi Aidi Dama, Nami Tini, Ajan, Muslim, Uha, A Chami Mucha Twakwa near Chadel, Buddhidom, Mune Ocho Mu, Ucho Mentonga Piovari. บ่เฮ็ดได้ดอกมากเนี่ยว่ะผู้ก็เลยทอดบ่นาว่ะเอ้ยโดยเฉยดีว่าหมู่บ่ดีอ่ะทอดบ่นามาอยู่ไอ้เนี่ยอย่าเลยทอดบ่นาว่ะตะเกียตรุมาจ้องมือมือสิมาว่าตรุซวยมือเนี่ยผู้ไปยอมเนี่ยนั่งขอให้สิมาบ่เนาะแช่ๆละสิหลุบไปอ่ะแล้วว่าดีมาดีเองเองเนี่ยตรุป่าวตรุเตยอะไรได้หลุบไปอยู่อย่างนี้ตางอะไรก็ชาไปซ้าตอกอยู่อ่ะตรุก็ป่มมันในไทม์โมเนี่ยมาทั่วขวาผู้สู้อ่ะบักก็เสร็จตัวซีอยู่เนี่ยจ้
ကျွန်တော်တို့နိုင်ငံတော်အနေနဲ့ကတော့ပြန်လည်ပြီးတော့သူတို့စီယုံပြီးတော့ဆက်ဆောင်ပြီးတော့သူတို့ကိုယ်နေရာမှာကောင်းမွန်မွန်နေဖို့နဲ့ဒီလိုတဲ့အုပ်ချုပ်ထောက်ပံ့မှုတွေလုပ်မယ်ဆိုပြီးတော့နိုင်ငံတော်အစိုးရတော့ဆက်တယ်ပြီးတော့အမျိုးမျိုးဆက်တယ်ပြီးဆောင်ရွက်ကြည့်နေကြဗျာ
ဒီနေ့ကျွန်တော်တို့ကဒါလေးအတင်းကျပ်လို့လို့မရဘူးသူ့ရဲ့လူခွေရရသူ့ရဲ့စိတ်ဆန္ဒရအဲတချို့ဟာတွေကြတော့ဒီပေးချက်ကချောမော်ပြီးတော့ဖြုံးနေကြတယ်ဒီလက်ဆက်သွားကြတာတော့မတတ်နိုင်ဘူးကြအဲ့ဒါဆိုရင်တော့သူတို့ခိုးပါရောက်တော့ပြီဆိုရင်တော့ကျွန်တော်တို့ကပြန်လဲလက်ခံရေး process တိုင်းပဲပြန်လဲစစ်စစ်လက်ခံနဲ့အခြေအနေပဲဖြစ်သွားမှာဖြစ်ပါတယ်ပြည်ထောင်စုဌာနရဲ့ထုတ်ပြန်ချက်တွေအရပူးပြီးတော်မျိုးနယ်တွေကရွာပေါင်း12ရွာကမွတ်စလင်800ကားစေကျော်ဟာ ဇန်နဝါရီလ26ရက်နေ့ကမောင်နှမ်းမြို့နယ်မှုဝင်ချောင်းဝါနယ်ဂေါတူတာရာချောင်းဝါကင်းစကန်ပင်လယ်ကမ်းကြီးအနားကိုရောက်သွားကြတယ်လို့သိရပါတယ်သူတို့ကိုမေးမြန်းကြည့်တဲ့အခါမှာစာဝတ်နေတဲ့အလုတ်ကင်အခက်အခဲတွေကြောင့်မိမိတို့ရဲ့ဆန္ဒသဘောအတိုင်းထွက်ခွာသွားတာဖြစ်တယ်လို့ဆိုပါတယ်သူတို့ရောက်နေတဲ့ပင်လယ်ကမ်းကြီးကနေတဆင့်တစ်ဖက်ဘင်္ဂလားဒေ့ရှ်နိုင်ငံဘက်ကိုနေတိုင်းလှေငယ
ဘင်္ဂလားဒေ့ရှ်နဲ့နိုင်ငံသဘောတူညီမှုနဲ့ငခုရရနဲ့တောင်ပြလက်ဝဲမှာပြီးခဲ့တဲ့ဇန်နဝါရီလ၂၀ရက်နေ့ကစပြီးပြန်လည်လက်ခံဖို့စကမ်းနေလဲဖွင့်နေထားပါတယ်ဒီတရင်ကိုအရဖီတရင်တော့ကိုမင်းတဲ့အောင်နဲ့မဝေမှာထုံထုတ်ပေးပို့တာပါခင်ဗျာရိုဟင်ဂျာဆွေတုံးလုံးပေါ်မှာအမျိုးသားကျိုးစီးပွားတိုင်းဒေသလူမျိုးအလုံးရဲ့ရေရှည်ကျိုးစီးပွားအတွက်ရှေ့ရှုပြီးစိတ်ခံစားချက်န
ပြည်သူ့ဝန်ကြီးဦးသိန်းဆွေကဒီကနေ့ကျင်းပတဲ့ပြည်သူ့လွှတ်တော်အတွင်းမှာပြောကြားပါတယ်။ပြည်သူ့လွှတ်တော်မှာကြက်ခိုင်ရင်နဲ့ဖွံ့ဖြိုးရေးပါတီရဲ့ကိုယ်စားလှယ်ဦးတည်ရေးကတိုင်းရင်းသားမျိုးနွယ်စုတွေထဲမှာရိုဟင်ဂျာမရှိကြောင်းမြန်မာနိုင်ငံကတိုင်းရင်းသားပြည်သူတွေကမကကမ္ဘာအသီးသီးကပါသိရှိစေဖို့အတွက်ဘလို့စီစဉ်ဆောင်ရွက်နေတယ်လဲဆိုတာနဲ့ပတ်သက်ပြီးမေကွန်ကို
ဒီကနေ့အချင်းပါတဲ့ပြည်သူ့လွှတ်တော်အတွင်းမှာအခုလိုပြန်လည်ဖြစ်ကြခဲ့ပါတယ်။နိုင်ငံတော်အစိုးရအနေနဲ့ယူတာဂျူစီဝါတိုင်းနာလူမျိုးများအားလုံးရဲ့ရင်းရှိအကျိုးစီးပွားကိုရှေ့ရှုဆောင်ရွက်လျက်ရှိပါတယ်။ရင်းရှိအတွက်စဉ်းစားပြီးတော့မှကျေပြန့်တော့အမြင်များနဲ့မှန်ကန်သောလုပ်ဆောင်ချက်များနဲ့ကျွန်တော်ဆောင်ရွက်လျက်ရှိပါတယ်။ရုပ်ဆောင်တဲ့နေရာမှာခံစားချက်အီမိုရှင်းနဲ့စကလုံးလ
Yamyomyo Wistane, Wistane, Signor Diago, Lina Tabioma, Tio De, Dongyang Yane, Dongyang Sangre Shibajo, Dojaluare. So, yes, as a marker, you get a Louis the Gaussian Ude, Martina Lumiosu, Tia, those and Lazugo that we shall be, Rohingyas, Lumiogo, Maduya Tao, Nangamang Media, Pokuliga Media Rimale, Rohingyas, Remigo Ted and Pop Yaja Mishiwe. မြန်မာနိုင်ငံမှာရိုဟင်ဂျာလူမျိုးမရှိကြောင်းတင်းပံများစွာဖော်ပြခဲ့ပြီးဖြစ်တယ်လို့လည်းဝန်ကြီးကပြောပါတယ်။နိုင်ငံတော်အကြီးအကဲတွေရဲ့မိန့်ခွန်းတွေတောင်းလွှာတွေမှာရိုဟင်ဂျာဆွဲတုံးတုံးကိုထည့်သွင်းတုံးတုံးဖော်ပြခြင်းမရှိခဲ့တယ်လို့ကမ္ဘာနိုင်ငံအသီးသီးမှာရှိနေတဲ့မြန်မာတိုင်ယွန်ဝန်ထမ်းတွေတာမတ်ကြီးတွေ၊ UN တရင်မီဒီယာတွေအနေနဲ့ကတော့စိုက်တယ်လို့လက်လက်စွာတုံနိုင်တယ်လို့လည်းဝန်ကြီးကလွှတ်တော်ပြီးသတင်းတောက်တွေရဲ့မေးမြန်းမှုအတွင်းမှာဖြေကြားခဲ့ပါတယ်ရှင်ဒီသတင်းကိုRFA သတင်းတောက်ကိုဝင်းကိုကိုလက်ပေးပို့တာပါကျွန်တော်နိုင်တိုင်းကစီမံကိန်းနေနဲ့ပတ်သက်ပြီးလွှတ်တော်ကိုတင်ပြဖို့လုံမလို့ဆိုတဲ့ကိစ္စနဲ့ပတ်သက်လို့တိုင်းအစိုးရနဲ့လွှတ်တော်ကြားအငင်းပွားနေပါတယ်ဒါနဲ့ပတ်သက
ဒီဒါသွားဆက်လာနေကျွန်တော်တို့ကပြောနေတာပေါ့နော်။အဲ့တော့ဒီလိုလုံးဝဟိုတော့ပြောလို့ဆိုတော့မရဘူး။အဲ့ဒါမှသူလုံးဝဟိုတော့ပြောလို့ဆိုတော့မရဘူး။အဲ့ဒါမှသူလည်းဒါတကယ်ပရိမာပါတယ်ကိစ္စဖြစ်တဲ့အတွက်ကြောင့်ဟောအိမ်မှန်ရေးဆိုတာကိုကြည့်ပြမယ်လေ။အစိုးရဆောင်ရမယ့်စီမံကိန်းတွေကိုလွတ်တော်ကိုတင်ပြဖို့လိုမလို့ဆိုတာနဲ့ပတ်သက်လို့ဖွဲ့စည်းပုံအခြေခံဥပဒေခုံရုံးအဆုံး
ပြီးတော့ဒီလိုမျိုးကိုပဲလွတ်တော်ကိုတင်ပြဆောင်ရပြီးပௌလိကယင်းနှိမ့်ညွန့်နယ်နဲ့စီဝိုင်းဆိုင်ရာစီမံကိန်းတွေကိုတော့လွတ်တော်ကိုမတင်ပြဘဲဆောင်ရွက်နေကြလို့လဲစီမံဖန်တာဝန်ကြီးဦးဖြိုးဝင်းထွန်းကဆိုပါတယ်။ကျန်းဝင်9000အောက်ယင်းနှိမ့်ညွန့်နယ်နဲ့စီမံကိန်းတွေဆိုရင်တိုင်းဒေသကြီးယင်းနှိမ့်ညွန့်နယ်မှုကော်မရှင်ကိုတင်ပြဆောင်ရပြီးကျန်းဝင်9000အထက်စီမံကိန်းတွေဆိုရင်
ဒီနေ့ကိုပဲလွတ်တော်စီကိုတင်ပြရမယ်လို့နားလည်ထားတဲ့အကြောင်းလေးဦးဖြိုးဝင်းထွန်းကပြောပါတယ်။တနင်္လာနေ့တိုင်းလွတ်တော်ဥက္ကဋ္ဌကတော့တိုင်းဒေသကြီးအစိုးရအဖွဲ့ကစီမံကိန်းတချို့ကို
ลดดอกก็ไม่ได้แบบสาวนี่แหละด้วยลดดอกก็ติดแบบว่าซีเวกันนี่นั่งจีนได้แต่ที่เปียกเปียกสุดท้ายแบบนี้ที่ตรงนี้ก็อะไรสุดท้ายเราไม่ต้องสู้กันไปบูรณาการเนี่ยช่วงนี้เนี่ยเจ้าตัวมีเนี่ยป่าวจีว่ามามีได้สาบิโอกันบาบิวราจังที่กันนี่มันก็เนี่ยสนนลมีเทมีป่าตัววันเลยมีการมาเนี่ยมีการเนี่ยนักท่านเนี่ยเองก็ลงกุเลยชีวบอกยังช่วยท่าเรือหรือป่าวจีว่าอุศยที่อุศยมุอุศยเอาอย่างอ่ะเปียกว่าเอเช่ การเปลี่ยนเอาชิงาเมื่อก่อนอะไรเรื่องอ่ะเอ็งเซนร้องบาดเลยเอ็งอ่ะจะนิ่งโมว่ากันท่าเลยเอ็งยี่บ่บาดเลยก็บ้านนักเก็ตในรถดูกะเอ็งยี่ก็เอ็งคนรถดูชิดจังท่าเลยที่ฮัลโหลนี่เยี่ยชินเยี่ยดอนนี่นะแม่ลูกลูกไม่มีสิทธิ์ชิดจังท่าเลยที่เดียวโซเชียลมูดจะมุ่งมั่งวิจัยติ้งเช่าเซนีบาชิบิโอลูกเดียวดอมาชิบุลูเจียวยาเอ็งเช่าเยี่ยมุกับเปียวบาร์เลยแต่ตลอดมาเราเนี่ยนี่ส่งช่วงตัวดูเรื่องเยี่ยบบ่
ဒီနေ့ကတော့ဒီနေ့ရှိရာကြောင့်လွန်ခဲ့တဲ့2005ခုနှစ်လောက်ထဲကနှစ်စဉ်ကမ်းပါပြိုရဲတန်းကိုကျုံတွေ့နေရတယ်လို့လည်းဒေတာကန်ရွာသားတွေကပြောပါတယ်ဒီသတင်းကိုတော့ RFI သတင်းတော်ကိုမင်းတေးအောင်ပေးပို့တာပါရှင်သတင်းပထမပိုင်းအားလည်းဒီလောက်ပါပဲခင်ဗျာ RFI ရဲ့ညာဘက်အစီအစဉ်လေးဆက်လက်တင်ပြနေပါတယ်မတင်းတည်းရေအခုတော့ကျွန်တော်တို့ဒီ မြန်မာနိုင်ငံထဲမှာလေဒီချင်းချောက်ပြောဆိုနေတာနဲ့ပတ်သက်လို့ပေါ့နော်ဥပဒေကြောင်းအရပလို့ညှိနှိုင်းလဲဆိုတာတင်ပြမယ်နော်ဟုတ်ကဲ့ပါကျွန်တော်တို့ဒီလိုပါမြန်မာနိုင်ငံမှာဒီလိုဥပဒေမဲ့လုပ်ရက်တွေများလာပြီးတော့ပြည်သူလူထုရဲ့ဘဝလုံခြုံမှုတွေကလည်းပိုပြီးအားနည်းနေရဲဆိုပြီးတော့ဥပဒေပညာရှင်တွေကထောက်ပြပါတယ်ဟုတ်ကဲ့ NLD ပါတီရဲ့ဥပဒေကြံပေးတရားလွှတ်တော်ရှင်းနေဥက္ကဋ္ဌနေလုံခြုံခံရမှုနဲ့ပတ်သက်ပြီးတော့စစ်ဆေးနေတဲ့မြောက်ပိုင်းခရိုင်တရားရုံးမှာပြီးခဲ့တဲ့ဖေဖော်ဝါရီလ2ရက်နေ့ကရုံးချင်းကိုတော့မင်းတို့ထမင်းဝအောင်စားထားဆွဲစားတန်းကိုလက်ညှိုးထိုးတဲ့ပုံစံနဲ့ဒီဇိုင်းလုပ်ထားတဲ့တီရှပ်ဝတ်ထားသူလေးဦးရောက်လာခဲ့ပါတယ်သူတို့ကတော့တနက်သမားကြည်လင်းကိုလာရောက်ဝန်ရံနာဖြစ်တယ
ဒီကနေ့ကျွန်တော်တို့ကလည်းဒီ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 နေ့ကျွန်တော်တို့ကလည်း
ဒီကြောင့်ကြတယ်လောက်ရကအားလုံးကိုစော်ကားလိုက်တာဖြစ်တယ်သူစစ်စင်းနေတဲ့တရားရုံးမှာသူကမပြီးသေးခင်မှာဒါဒီလူကိုထောက်ခံနေတဲ့သူပြည့်မရှိဘူးလို့ပြောချင်တာဒါဆိုရင်ကျွန်တော်တရားစီရင်ကိုနောက်ဆက်တာပဲအဲ့ဒါတစ်ခုမြောက်တယ်နောက်ခါအဲ့ဒီအစိုးရအသွားနေမြို့သားကြံနေတဲ့တမညာရင်ရင်ရစီနန်းကိုပြက်ပြားအောင်သူစုဘူးအောင်ကြမှုဖြစ်အောင်တမင်လုံးစော်တာအကွက်ချလုံးစော်တာဖြစ်တယ်ဒါမှငါငါခ
ဒီဝင်ရောက်ဆက်ဖက်ပြီးတော့နှစ်ဖက်ရှိနေတယ်တရားသူတွေရဲ့လူငယ်တွေကိုချင်းချောက်တဲ့သဘောမျိုးစောင်းနေအတွက်ဒါကြီးကိုလက်ပိုက်ကြည့်နေမယ်ဆိုရင်တော့တာဝန်ရှိတဲ့လူအားလုံးဟာနော်သူတို့လည်းကြံရပါအလိုလိုလိုပါလို့ပဲကျွန်တော်ပြောကြရမယ်အနေနဲ့မျိုးရောက်နေရတယ်ဒီလိုရဟာအဲ့အနေနဲ့ချင်းချောက်မှုတစ်ခုဖြစ်တယ်လို့လည်းနောက်ထပ်တရားလို့တော့ရှိနေတဲ့ဥပ္ပစ်တဲ့ဥကြည်မြင့်ကတ
ตาเดียวมาเทียนแม่มีบิวลาไปเลยเดียวเลยไอ้เนี่ยเจ็บออกมาตัวเบกามันจีน่าผู้กบยาไอ้ยิ่งวุ่นเดือดดุริเบกานี่เดียวเสร็จแล้วเลยไอ้เราด้านนั้นไปเจอลูกชิ้นนี่พูดเต็มพวดเลยอย่าตีนี้ดีสิเดียวละจ้าวีอันนี้อาบิดูอะไรเดียวละจ้าวีแสดงว่าด้านชิ้นนี่ละเบียเดี๋ยวชิ้นนี้เป็นลูกได้ยังเชิงเชียวขาดเลยไม่รู้ตัดเบี้ยไม่รู้ไอ้ลูกเดียวเลยตบหัวไปสุดเข้าอย่างเข้าบ่เนาะไอ้เนี่ยเดี๋ยวเสียงเนี่ยน้องเนี่
ရင်ကျဲတဲ့လူတိုင်းဝိုင်းလူအဖွဲ့အစည်းမှာဘလို့ပုံစံနဲ့ပဲဖြစ်ဖြစ်ပြစ်မှုကျူးလွန်တဲ့သူတွေကိုအားပေးထောက်ခံတာဝန်ရည်နဲ့စရာမရှိရပါဘူးဒါပေမဲ့အခုလူသက်တရားခံကိုတရားခွင်အတွင်ပြောင်းပြောင်းတင်းတင်းလာပြီးတော့ဝန်ရည်ထောက်ခံတဲ့စရာကိုလက်ခံလိုက်မယ်ဆိုရင်တော့နိုင်ငံမှာမိမဲ့စရိုက်တွေပိုများလာပြီးတော့ရာဇဝတ်မှုစရာတွေကိုကျူးလွန်ဖို့ဝန်မလေးတာတွေဖြစ်လာနိုင်တယ်
ဒီလိုမျိုးတွေကနေပြီးတော့ဒါအုပ်စုစုဖွဲ့ပြီးတော့ဟိုကလုံနေအဲ့ဆိုသူလုံနေရဦးလေပြည်သူလူကမသိဘူးမဟုတ်သိရဲ့ဒါကျွန်တော်တို့တရားစီရင်ရေးကိုတဲခွင်မှာဝင်နေဝင်ပြီးတော့
ဒီလိုစတစ်ကာကမ်ပိန်းတွေလုပ်တာအဲ့ဒါအဲ့ဒါကိုလှစ်လို့ရှိရင်နောက်တန်းမှာကကျီကျဲတဲ့အဲ့လိုကမ်ပိန်းမျိုးတွေပေါ်ပေါ်လာနိုင်အဲကျွန်တော်တရားဥပဒေစုမွေးဆိုတာအများကြီးအလံဝေးသွားလိမ့်မယ်လို့ကျွန်တော်အဲ့လိုမြင်တယ်အခုဆိုရင်တရားလွှတ်တော်ရှင်တွေဥက္ကဋ္ဌလောက်ကြံခံရတာနဲ့ပတ်သက်ပြီးဖမ်းဆီးထားတဲ့တရားခံကြည်လင်းတဲ့အပေါင်းအပါတွေကိုဝန်ရနေဆွဲသူတွေကိုအေးအေးနိ
ที่ที่ยาบาดเจ็บยี่มีอยู่ในนี้ได้บ้างเลยเช่นในอุดงดังอุยตงตะเชกาโร่ที่เราเรียนที่เราดูพอดีส่วนนะที่เราอยู่ในนู่นก็บาดนะพี่ว่ามั้งนะแต่เมื่อเราเข้าไปอุจจาระตัวเรียกยี่ด้วยสิ่งเดียวแต่ที่อยู่ในตัวของท่านท่านได้ในเมื่อที่อาชาเดียวกูยี่ด้วยวันนี้เนี่ยเดี๋ยวจะพิจารณาเดเน่แล้วพี่ว่ามันนี่ทำไม่เช่นนี้นะบางเราจะนี่เดี๋ยวนี้สู้ต้นสู้ร้อนเลย ดีดวงเดียวเลยสมมติแม่ละอุบลีแม่ละดีทารียาตุยเช่นนี้ทารีอยู่ตัวเล็บไปกินนี่ละตัวพวกยี่ชิ้นไม่ชิลูกบ่ยะเช่นเดียวกันสมมติแม่ชิลูกบ่นั่นแหละสิเนาะเช่นเดียวกันสิ่งเล็บไปกินจ้าอยู่เดียวเช่นเจ้าหน้ารู้ว่าเราเสด็จมาเนาะเจ้าหน้ารู้ว่าเราดีกิสารุเล็บไปไม่จิ้วเจ้าหน้ารู้ว่าเดียวอุบลีเบาเนี่ยเดียวอุบลีลิซาอะไรนั่นมีอาชีพเดียวอุบลีเนี่ยยี่เจ้าหน้ารู้ก็เสร็จแล้วสมัยตอนไม่ชิลูกยานะทุกที่เน
ဒါကြောင့်တာဝန်ရှိရဝန်ကြီးဌာနအနေနဲ့ဒီအခြေအနေတွေကိုအမြန်ဆုံးထိတိရရောက်ကင်တွယ်ဖို့လိုမယ်လို့လည်းထောက်ပြပါတယ်။ဒါကြောင့်ဒီမိုကရေစီညံ့မော့သွားနေတဲ့လူလူကရွေးကောက်ပြင်ပတဲ့အစိုးရဖြစ်တဲ့အချိန်မှာအတဏ္ဍကိုအုပ်စုလိုက်ကင်ညာလို့တဏ္ဍကိုအဖွဲ့စည်းတဲ့အနေနဲ့လူ့ဝီကင်ညာလို့နော်။ဟိုဝါသနာပါလို့ကင်ညာတက်လက်ပေါ့ဗျာ။အခုဟာခမရဟိုအင်ဂျင်ဝက်ဖြစ်
ဖြတ်ပြီးလုပ်နိုင်တယ်ဆိုတာခင်ဗျာဘယ်ဌာနမှာတာဝန်ရှိဆုံးလဲကျွန်တော်ပြောမယ်ဒါအဲ့ဒါအဲ့လိုမိလို့အဲ့လိုမမိဘဲနဲ့အချိန်မှမလို့ရှိနေနိုင်တယ်သူတို့နောက်ကဘယ်သူတွေရရှာပြီးနေလဲအဲ့ဒါတွေကကျွန်တော်တို့ကလုံးဝမဲ့ဌာနမလုပ်ဘူးကိုတာဝန်သိသိနဲ့ကိုယ့်ရဲ့တာဝန်ကိုကိုဆောင်ရွက်ကြမယ်ဆိုရင်အများကြီးဖော်ထုတ်လို့ရဒီနေ့ကျွန်တော်တို့မှာလုံခြုံမှုအလုံးမအား
ลงอยู่ไกลเนี่ยพอดีอ่ะพี่ๆซีๆတော့ลงส่งเป็นเนี่ยรู้จํานวนเบิกก็ไอ้หลุเมียนมาเลยอยู่ไต้หวันลูกอภิเษกโชงช่องนี่แหละที่ปิดหมู่ฤาก็ทีๆยาวๆเยิ้มไม่อยู่နိုင်น่ะฮะ2018ลูกเลยชื่อนี่อู้จีเมียนก็ทอดปะบาเลยถ้าเพียงแล้วอุบลิเมเลื้อยด้วยเมียลาล่ะญาติเป็นหมู่ฤาเมียนจันลาได้เฉยๆฤาก็อเมียนสงไก่ด้วยနိုင်บ่อสุยามาตาวันชื่อเลยลูกเลยอู้จีเมียนก็ทอดปะบาเลย တိုင်းပြည်လုံးစိတ်ပြတ်နေကြကျွန်တော်ဥပဒေဝင်ဥပဒေသမားတွေပါစိတ်ပြတ်ပြီဆိုရင်တော့တိုင်းပြည်ကတော့ပြောမနေတော့ဗျာကျွန်တော်တို့ကအမြဲတမ်းဥပဒေဘက်ကရှိတယ်လူတွေအဲ့လူတွေကြောင့်စိတ်ပြတ်တယ်ဘာလို့စိတ်ပြတ်လဲဆိုတော့2007ကဥပဒေကြီးကကျွန်တော်တို့ကသူ့အတိုင်းကြပြီးတရားရုံးချုပ်ကြီးဆိုလည်းပဲစစ်တပ်ကခတ်မကယ်လို့ねသူကအရင်ဆုံးလက်ဦးမူယူထားတာသူတို့ထီလို့မရဘူးဖြစ်နေတယ်
ลูกเอ้ยพ่อสิสุเลยรู้ไหมตำรายเอามาปีเดียวถ้าไรเงี้ยปีเดียวไอ้ลูกสุยไอ้ยาตาสัวออดาสีดาวตุยเอาสัวกูไอ้ยาตาสัวลูกจะวิ่งไปเดินทางเลยยาวไปสัวบ้าออดาบ้ามีชีวิตยาเนาะถ้าต้องเนี่ยเราด่าไอ้ใจน่ะเซ็ปชินไม่สุดเนาะจะน้องดังจีดอยาวเลยจีดามีสุดเลยอุตส่าห์ดาวดอกยาวเลยเส้นหน้าเราไม่รู้จะน้องไอ้ลูกยิ่งชาเลย ทุกที่งานเราที่เอาไปเรียนสมมุติเนี่ยดูลุลละสวัสดีอาศัยเองก็ที่ไอซีเอฟยูมีอ่ะมุ่งมั่นเรียนจังเลยไปรอปริบขะตัวเองสาวเนี่ยแต่บอกว่าเตยเอาเสียเลยเลยอยากดีก็ลงวันเล่มขันบุกเลยยี่มันเองก็มาชี้เช่นนี้เต็มพอดีกันสู้บังไปรอซาทุกอย่างท้าบาร์เลยใช่อันนั้นเป็นยี่มันวันสี่เส้นก็เสร็จแล้วเป็นยี่บาร์เลยใช่แค่คนเราเองครับมีจีน่ากับดิฉันนับยาวไว้จังเลยมารูปยี่บาร์ยาวมาเนาะโอเคว่าจะรอสุดๆเลยตัวเองเนี่ยมาเต็มย
ဒီစစ်ဘေးသင့်ပြည်သူများအရေးပေါ်ကယ်ဆယ်ကူညီရေးကော်မတီဥက္ကဋ္ဌဦးစော်ချာကိုကျွန်တော်တို့အရက်ဖီဒရီနာမဝေမာတုံးဆက်သွယ်မိများတာပါခင်ဗျာ
จารุตินิบอนอเมจีนามาไตปวยรินะปัตตะปิยอดาสุตองปวยตะบอมิวลุเตะซุปิยอจมารุจารุวาเสียโอบลูรินะจารุซองเยตะอดีทามะเลยลุษิโลทุสันดะโพโรจินอะเซเซนลุดาบามาไตปวยจองเป้มิเนเนเปียดูริจาญะเนเนเปียดูริอัญญังซงเกทุอัญญังซงตรุเนยะโกเปกินตุงชุงซาจันนะยีบอกอตรุโรอจิงจิงอะลีลีบอกวาเตสายาปิเนซุยะโกยอไตมุโยจรุโยปายตะสิทธานุกเสจตรุโรตุยพุอปวยเมเนลุเตปวยเมเนลุเตอตรุโรตุยคุยมะยะบอ ลานเลยไม่ใช่นี่ลานเลยไม่ใช่บ่อะอะแล้วจังตนรู้ว่าทีมาชื่อได้บาลายะไกงดาก้องส่งในนิวมีนิวพาร์ตี้ที่เราจะชินรู้ซีเอสออเรอกลงปาวิทีมาไตปัดคิดเป็นส่วนตนรู้ปีดูดิได้จาญะญะเนี่ยเลยอันนั้นเนาะเราไม่ที่อองที่เราในงานการอะไรจะมีคิดในเรื่องสุดว่าอิมิชเตอร์กูจะเอาตัวตนรู้เราจะคิดไปได้ครับเนี่ยแต่ทีมยึดจีน่าเป็นเนี่ยมาเนี่ยเราเลยลุยเหรอเปล่าเราเนี่ยป่าวเนี่ยนี่ทำยาเลยลุษิ มิจฉาไม่รู้เรื่องมาเป็นตัวนู้นมโนกุยมาสู้วิสู้วิมาตัวนู้นเราคู่มิวเป็กกูยาวเนี่ยดิจิตาสันนิษฐานเราตัวนู้นเอออ่างก็งานของขั้นเราใช่เลยแล้วเราแล้วก็ตัวนู้นดีมิจฉาไม่รู้คันเนี่ยตัวนู้นไอดีพีดีเนี่ยจิมบาร์เราปนอ่ะดีสิบเอ็ดเดือนดีดูมีอาเย่บอเกษตรกุญย์ก็มันดีสูบอยู่ปนอ่ะดาโอ้ตัวนั้นทุกอย่างจะทุกอย่างนะจุยดีทุกอย่างจะก้าดาเสียรู้ดีเนี่ยสนับยาบุญเนี่ยโอ้สัสเดนี่ทำยาละเสียโอเคโอเคตัวนู
ก็ได้สกุลปูบิโอจงอาเปียตัวมิวพิเดสุรามิวยีดาท่าเลยจุยเลยใช่ไหมที่ถ้าอยากปูบิโอเรนิท่าอยากจะรู้ดีตาจุดมาเป็นลูกชิ้นนี้มีอาชีพนี้ลูกเลยใช่ที่เป็นกับปูบิโอมาปิ้งท่านอะไรที่เนี่ยนอกไปบ่เนาะมันเนี่ยตรงงานเนี่ยปูบิโอมาปิ้งท่านอะไรใช่ไหมเอเนบีสุยานี่เนี่ยพามาเจ้าสูตรตั้งกูมาจ้าเอาเลยอะไรจังจันรู้ว่าปูบิโอมาสุยงานอะไรบ่ จนรู้ตรงตามนี้แล้วสูรินดอตรู้แล้วตรู้ปรุงยาแค่เราชี้จ้าแล้วจะรู้ตรงมือที่อยู่จนรู้ปีดูนี่ยุ่ยเก่าเดิมเนี่ยท่าเรือสุยาแบบมันส่วนตรงมือแค่เราชิงมาตรู้อันนี้เนี่ยจอยยังไม่ชิงก็เข้าแต่ตรู้อันลูกก็อะไรไปเลยแต่เมื่อตรู้อันนี้เนี่ยสกัดทุกคนมาพิจารณาตรู้สิว่าปากแค่เราชี้เดี๋ยวส่วนตรงนั้นที่ตรู้เต็มที่เอาไปพักการเนี่ยแต่ในส่วนนี้สิ่งตรู้ใจกว่าเรียกจริงเนี่ยจ้าสมบูรณ์แบบส่วนก็ ไอดีดีอะตัวนี้มันจะตัวเรามาเป็นคนเนี่ยคือเรียนเนี่ยสิ่งมันแต่เราอีชั้นเนี่ยที่มาบ่เนาะที่เราตัวนี้ยิ่งข้าศึกยิ่งข้าพูดหลังจากเรามีชีวะคนเราบล็อกชินเนี่ยแต่จะเราไปดูเรียวจำเนี่ยทารีนี่ทำอยู่ที่นี่ทำอยู่เลยเสียอืมเกิดก็เราตัวเราเลี้ยงเสียตัวยามาพูดตามไปคนเราไม่ชีวะตัวเราก็ตัวยาจำเนี่ยจันรู้ว่ากูนี่เกิดเสียพ่อสุดที่ตัวยานี่นี่ก็เนี่ยตัวยามาเลยตัวเราตัวยาเนี่ยนี่ก็คนไม่พิจารณาจันรู้ว่าตั
โอเคโอเคลงว่าไม่ยอดดีนี่ทำอยู่ล่ะเช่นโอเคโอเคลงว่าไม่ยอดดีเนี่ยครับเจ้าหนูพี่เนี่ยส่วนเนี่ยส่วนใหญ่เนี่ยหัวบ่ใจมือก็จินทาร์บ่ใส่แต่ไหนเนี่ยพากันสมบูรณ์บ้างมาจ้าโอ้เป็นยี่ดีเลยบ่ดีตากันที่นี่เซนจิอุ้ยเปล่าเราจะนี่ดีเลยส่วนเดียวเดี๋ยวมีอย่างเลยใช่ไหมแต่ไหนกันมาส่วนทองจะรู้จำได้เลยแต่ยังกูเลี้ยงอาเซียแต่ยังเอลอดอทไทยคุณจูเลยจำตัวกันเลยดูทองจีอันนี้เป็นแม่เนี่ยเชิงจารอ
ก็เลยจะเจาะกับว่าไม่รู้แล้วอาจจะน่าจะตัวตัวนั้นนับปูเส้นไอ้ตัวข้อเดียวกูจันนุโรว่าไม่ยอมเสียชิมบุเรอะไรจังเลยจันนุโรมีมีเกี่ยวกับตัวอย่างตัวเป็นเนี่ยซึ่งเราบุ๋มมาเลยท้องงานเราเสียดามีรู้เสียตัวว่าพงศ์เสียไปไม่ได้หรอกอัพที่อัพที่จะจันนุโรจันไม่อยากกูคิดเนี่ยคุณเนี่ยตรงนี้นี่ก็เลยดามจันนุโรก็ดาบอนอ่ะจริงๆจะทุกเดือนขามิวมาดามจริงๆเราโม่กันดูมาบอนอ่ะดาเกี่ยงบักกาดีจันนุโรเย่จะทำหน้าจุดเด็ดส
ก็มาดูอะไรเขาไปกูทุกสิ่งเด็กว่าเนี่ยเด็กก็มาติดเนี่ยพูดยังมาใจเนี่ยตัวเบสจันโรตุยบินยาดอกแต่แค่กันเลยแต่คู่ขันเนี่ยแต่คู่ขันเนี่ยตัวโบเนี่ยลูกเด็กลูกเบสจันโรตุยบินยาเลยซูยมูกาโดจันโรลูกาจันโรมิวเทมันเนี่ยเนี่ยว่าซูยมตัวปูปามูเนี่ยมีอันที่เดียวบ่เนี่ยยาจันโรลูกคู่น้องเบสจันที่ก็มาทุยจารุเจ้าเชิงบีพีบีอาร์ฟยาเจสุติมาเช่นโอเคโอเคมาเจสุตา ตอนนี้มาวิมาทอนเต็มจ้าแล้วบ้างตอนนี้เนี่ยคุณผู้ชมเจ้าอาราฟิเอียนยาบ้านคุณนักงานในชินาดิที่ซีซันนี้ก็วิดีโอการ์ดน่าทอมส์สวยเนาะไลน์นวิดานนั่นเองกิโลฮัตติดต้องคนตัวละไลน์นวิดานนั่นเองกิโลฮัตติดต้องคนกงานเนี่ยเต็มเนี่ยติดต้องยังอารุกันนี่ได้ยังน่าเสียนายมาพิบาร์เลยครับเนี่ยมาถึงกูรู้จันโรดี
ကျွတ်တော်မှာဒီရိုဟင်ဂျာဆိုတဲ့အတုံးလုံးနဲ့ပတ်သက်ပြီးဆွေးနွေးကြတဲ့ကိစ္စလည်းတင်ပြရအောင်နော်ဟုတ်ကဲ့ပါရှင်ရိုဟင်ဂျာဆိုတဲ့အတုံးလုံးကိုစိတ်ခံစားမှုနဲ့တုံ့ပြန်တာချက်ဥပဒေနဲ့အညီကုန်တိုက်ခါရှိရှိတုံ့ပြန်သွားမယ်လို့အလုတ္တမလွှင့်မှုကြီးကြပ်ရေးနဲ့ပြည်သူ့အင်အားဝန်ကြီးဌာနရဲ့ပြည်တော်စုဝန်ကြီးဦးသိန်းစွေကဒီကနေ့ကျင်းပတဲ့ပြည်သူ့လွှတ်တ
ဒီနေ့ကျွန်တော်တို့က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 ဒီနေ့ကျွန်တော်တို့
ဒီနေ့ကျွန်တော်တို့ကပုံမှန်စုရင်နာတာပေါ့ပြီးခဲ့တဲ့ဇန်နဝါရီလနှစ်ဆက်ရှိရက်နေ့ကပြည်သူ့လွတ်တော်မှာရိုဟင်ဂျာဆွေအုံနှုတ်ဆွေးနွေးကြတာနဲ့ပတ်သက်လို့ RFID ထံကတော့ဒီကနေ့ကျင်းပတဲ့ပြည်သူ့လွတ်တော်မှာရိုဟင်ဂျာဆွေအုံနှုတ်ဆွေးနွေးကြတာနဲ့ပတ်သက်လို့RFID ထံကကိုဝင်းကိုကိုလဆူစည်းတင်ပြခဲ့တာပါရှင်ကဲကိုနရိအခုတော့ဒီတနင်္လာရီတိုင်းဒေသအတွင်းကစီမံကိန်းတချို့အကြောင်းဆက်သွယ်မေးမြန်းထားတာကိုလည်းကျွန်တော်တို့ထုတ်လင်းရအောင်ပါနော်ဟုတ်ကဲ့ပါအဲ့ဒီတနင်္လာရီတိုင်းအစိုးရအနေနဲ့ဆောင်ရွက်နေတဲ့စီမံကိန်းတွေတချို့ပေါ့နော် လွတ်တော်မတင်ပြလို့ဆိုပြီးတော့ဒီလွတ်တော်ဥက္ကဋ္ဌအနေပြီးတော့နှစ်ကြိမ်တိုင်တိုင်သတိပေးထားတယ်လို့လည်းသိရပါတယ်အဲ့တော့အဲ့ဒီကိစ္စအနေနဲ့ပတ်သက်ပြီးတော့ဒီတိုင်းစုအဖွဲ့ရဲ့စီမံဘဏ္ဍာဝန်ကြီးဦးဖြိုးဝင်းထွန်းကျွန်တော်RFA သတင်းတော့မတ်သက်စုအောင်ဆက်သွယ်မြန်းလာတာဒီလိုပါခင်ဗျ
ที่ตอนนี้ได้ด้วยงานสิมังเกนี่กูเลยที่ลุดต่อเตียวตัวกูอันนี้ป้อนนี่เลยกิจการนับแต่เบี้ยลุดต่อไปก็รอดีเช่นกันอุ้มเรื่องของยงเอ๋ส่งเพื่อกูขันอยู่แม่ลุดเบี้ยท้าบาร์เลยเช่นไอ้รอไอ้นับแต่เบี้ยไอ้ป้อมมาเนี่ยวันที่ป้อมมาเบี้ยเจนเลยลุบะอ๋อโอเคไอ้ลุสิมังเกนี่สัวจมูกน้องเลยก็มาไปหมดเนาะตัวป้อมมาหนึ่งร้อยเจ็ดก้าเจ้าจมูกดีใจด้วยมาแล้วแต่โอ้สิมังเกนี่โอ้ที่แกไปลุดขึ้นอยู่
ก็เนาะโหลตอเต็มนี่มาไปที่ที่ยามมาไปกางตะปอบาเลยเออเราช่วยสิมันเงินนี่จ้ะเราช่วยสิมันเงินนี่จ้ะเรางาตันอ้าวส่วนเนี่ยเราไอ้บัญชีเอ็มไอซีโอจับไปแล้วเราไอ้บัญชีเอ็มไอซีก็ติดเนี่ยบ่โหกางตะปอบาเลยงาตันติดส่วนเราที่เราซื้อเอ็มไอซีเต็มมาเลยเออแล้วนี่เนี่ยกูก็ตะลิกวยละไปบาเลยนะอ่าสอดีลอตอโหเต็มปะมะล่ะอูโหลสอเลยสิมันเงินนี่ก็ดีซีวายสิมันเงินนี่ก็เปล่าจินาล่ะရှင်เออแล้วเปล่าไปบาเลยนะจ้ะเราเนี
ลูกเต่าเต็มยาวบุสบิโอส่งเพื่อลากันอย่างบลูมิวมีอาสาวยามเลเซีย โอเคไอ้เนาะดีสิบวันสิบแมงเงินเนี่ยเป็นแบบเดียวดีลูกเต่ามาเจอเนี่ยหาส่วนเองสวัสดีนะนี่เนี่ยดูมาส่วนเป็นเราเราเนี่ยชีวาตเลยเช่นลูกเต่ามาเจอเนี่ยก็จะรู้ว่าจะรู้คนที่รู้ยาเราตีลีดีแบบนี้อะไรกันเนี่ยจะรู้ดีหัวใจลงงานหรือจะเอาเจ้าลงงานหรืออะไรหรือว่าจะเอาลงงานลีดีแบบนี้อะไรจะรู้แต่ในตาเดียวคนที่รู้ยาเลยที่เราดูเอ็มไอซีเช่นเราจะรู้ว่าแต่ก็รู้ตัวเต็มมาเลยกันเนี่ยโอ้จะมารู้ปีเ
ที่บ้านที่ไปงานสังนี่ก็เปล่าท่าราศีเอเชียที่ลดตอนเนี่ยส่วนใหญ่เนี่ยผู้บ้านสังเวียนมุกอาเนี่ยมุ่งเรื่องนี้ที่เรศบีอะไรเอารองเท้าเปล่าไว้บ้านราศีเอสโรที่เดินหน้าได้เนี่ยเนี่ยอ๋อส่วนใหญ่เนี่ยลดตัวเอเชียนี่ก็เป็นลุนิท่าศีนี่บ้านเลยเช่นผมก็ไปอากาศมาเลยจนนู้นลดตัวเลยว่าคุณอาเจอเลยว่าบ่เนี่ยที่ไปที่มันเจนี่เลยว่าลดตัวที่เจนลูกเชียนจนนู้นไอ้คอมมิวนิสต์นี่ไหนที่เราตัวเราลดตัวกูได้ป่าวเอ้
ก็เลยสิได้ทําเนี่ยป่ะแล้วแบบโหลดตอนนั้นซื้อแล้วปาร์ตี้แล้วทุกแล้วซื้อแล้วปูบางมีก็ป้อมมาป่ะใช่มั้ยเอ๊ะไหนได้มาส่วนจริงๆไม่มาสิมันไงส่วนแล้วแต่โลบายไม่ရှိนี่ป่ะแล้วရှင်จริงไม่มาสิมันไงส่วนแล้วแต่โลก็อู้ ကျွန်တော်တို့ဟိုတိကီမှာပေါ့เนาะဟိုမက်တမစ်ကြီးစမ်းမှုတုံဆိုကြတော့လည်းကိုအခုရှိတယ်အဲ့ဒါလေးရှိတယ်အဲ့ဒါအခုကကျွန်တော့ဒီချောင်းမောင်ငါးလေးလံကြီးအခုရှိတာပေါ့เนาะအဲ့ဒါလေးရှိဟုတ်ကဲ့အဲ့ဒါရောကျွန်တော်ခုနလွတ်တော်တင်ပြလာမျိုးမရှိခဲ့ဘူးပေါ့เนาะအဲ့ဒါတော့ခုနတော့သူတို့ပေါ့ဒီပွဲရှိမှန်ကြီးဖြစ်တဲ့အတွက်တကယ်လို့ဟိုဘာကြီးကိုကိုရောင်းရတယ်ပြောအဲ့လို
မြန်မာနိုင်ငံမှာရိုဟင်ဂျာမွတ်စလင်တွေကိုလူမျိုးတုံးတတ်ဖြတ်တာလူမျိုးစုရှင်းလင်းတာလို့မျိုးဆောင်ရွက်နေတဲ့လှုပ်ဆောင်ချက်တွေဟာအဲ့နေဇက်ဒေတာပါတယ်မဟုတ်ပဲဒေတာတွေမှာပါကွယ်လွန်မှုပြည်ပကတွေဖြစ်ဖို့မီးထိုးပေးတယ်လို့ဖြစ်နိုင်တယ်လို့ကုလသမဂ္ဂလူခွင့်ကောင်စီရဲ့ဥက္ကဋ္ဌဇိုင်ဟူစိန်ကဒီကနေ့ပြောလိုက်ပါတယ်မြန်မာနိုင်ငံဟာစိုးရိမ်ရဖို့ပြဿနာတွ
ဒီနေ့ကျွန်တော်တို့ကအဲ့လိုမျိုးလူမျိုးစုရှင်းနေတာတွေလှုပ်ဆောင်ခဲ့တဲ့ဆိုတော့ဆွဆွဲကြရတဲ့ဆက်ဆက်ပြီးသူကအခုလိုပြောလိုက်တာဖြစ်ပါတယ်။မြန်မာအစိုးရကတော့အဲ့ဒီသတင်းပါဆွဆွဲချက်တွေကိုငင်းဆိုထားပါတယ်။အခိုင်ပြင်းနေတဲ့မှာလူမှုစီးပွားဖွံ့ဖြိုးလာတာကိုမြန်မာအစိုးရကကျေနပ်ပေမဲ့အဲ့ဒီတိုးတက်မှုကလူနည်းစုတွေပေါ်မှာခွဲခြားဆက်ဆံမှုကိုမဖုံးကွယ်နိုင်ပါ
Tamni Nangan Nibu Bianbi, Swe Pandora, Sun Tam Sura Vietnam, Yin and Lunga, Shin
มาเดียวกูมือเลือดซาต้องซาลงมือเนี่ยที่นี่ทำแดนแต่จะจ้องจ้ามาเลยเดี๋ยวลูกสุยาไปเดินซาเรก้าพบยาทาวาเรฟีนเอ็มนั่งเงาอากาศไหลซ้ำมูสันจีสาวเวนมือเดจิตบายพีสีวายลงงานชุนีเนี่ยแต่จันหลวงนั่งเงียดมาเรก้าพี่เดินช้ามันเนี่ยพี่ปีลีลาต้องเตะตัวเรก้ารอจ้าฮะชั้นเวมูเนี่ยเนี่ยสุรามหดลูนั่งเงียบบุวังตันเนี่ยพี่เดลูเลสุบาร์เร เปโตรวีเอ็นเอ็มซาลุยลงเงี้ยอุกทาฮาวส์ฮัมมาเอชเอ็มยี่ลงเงี้ยด้วยสุยากาชั้นมาปีทาร์เรงวีเดกันนี้ปีอ๋ออเมริกันดอลลาร์ชาวเต็งนัดต่อรวยต้องซาบีเบรากูทิชาร์เรจ้าคู่ลูกพี่เดนชั้นมาแข่งยาราพี่บาร์เรฮานอยมิโรมาแต่ในปัจจัยมีเกเรซิซิมิมิอาหมูปีมารอสุนทานเนจูนัทคอนาอุฮาเลตุลามจีมาเรพี่เดนวีเนชั้นมาแข่งยาเรลูสุยาไปเดินซาริมาพบยาทาวาเรชฟิลิปปินส์เงี้ยมาคลีริโกตุลุนตุกุยกาโกจิทูเบบีเดนน
polavare. I now maro, so I twill on the wicker was the tourist season, just sign like a bit of Tobida city to a Georgian with Town Ago, Jan Amam Hopulu, Sekomia, Sanopi, Longa, Jovare. Kawase Tura Kama, the Choluriga, Yo and Lakana, Pusu Lana and Elu, Ari Sanopi, Sekomia, Pioga, Vita Nama. Fell by a soga Pidulu, two baby chit, Kawasebu, American dollar, Chosen at them, Pian Babu, Georgie Town and Elu, Fell by Jama Iwanji, Francis. Go to Kaga Piovare. Bigger Lagaro, Ari Sanofi Comuniga. Atomaki are the Chiani that city to a chatting way. American dollar, those at the Tango, Piampe Melu Piogabi. Atomu with our city to a good on, we Pian Amma Hopulu, Dickney Piola Tapipare. Atomu with our cargo city to a we Pian Ambo the Portu Messoye. Ari cargo city, Apolutaya Muma, Machiga Ulu, Nyonso Navy. Tahatagan Yimpon, the Pianam Hopulu, Sanofi Sekomuniga, Topian, Chinadema Podiabare. ဖိလစ်ပိုင်နိုင်ငံကသွေးလွန်တုတ်ကွေးအဖြစ်များတဲ့နိုင်ငံတစ်နိုင်ငံဖြစ်နေပြီးမနှစ်ကဆိုရင်သွေးလွန်တုတ်ကွေးကြောင့်တည်ဆုံးတဲ့သူ932ယောက်ထိရှိခဲ့ပါတယ်ခင်ဗျာ။တောင်အမေရိကတိုင်မှာယူနန်ပေါ်ကျွေးဝါတဲ့ဗင်နီဇွဲလားနိုင်ငံမှာတရုတ်အစိုးရကချင်းဝေတွေထုတ်ပေးပြီးတော့ကုန်ကျန်းပစ္စည်းတွေယူနေတဲ့ကိစ္စကိုအမေရိကန်ကပြစ်တင်ရှုတ်ချတာဟာမှားယွင်းတယ်လို့တရုတ်န
ဒီကနေ့ကျွန်တော်တို့ကအမေရိကန်ဘဏ္ဍာရေးဝန်ကြီးဌာနထိပ်တန်းအရာရှိတယောက်ကတောက်ကြနေမှာပြောခဲ့ပါတယ်။ဌာနပတ်သက်လို့ကြေးဥနိုင်ငံရေးဝန်ကြီးဌာနရဲ့ပြောရေးဆိုခွင့်ရှိသူပြန်ရှောင်းကတော့နေစဉ်ပြုလုပ်တဲ့သတင်းစာရှင်းလင်းပွဲအတွင်းမှာအမေရိကန်တို့အခုလိုပြောတဲ့စကားဟာအခြေအနေလုံးဝမရှိဘဲတာဝန်မဲ့တဲ့ပြောကြားချက်ဖြစ်တယ်လို့ပြောပါတယ်။ ကျုပ်ပြည်ကကူညီနေတာဟာနိုင်ငံတကာရဲ့စံချိန်စံနှုန်းတွေနဲ့အညီလှုပ်ဆောင်နေတာဖြစ်ပြီးနှစ်ဦးနှစ်ဖက်အတွက်လည်းအကျိုးဖြစ်ထွန်းစေတယ်လို့ပြောပါတယ်။ဗင်နီဇွဲလားနိုင်ငံအစိုးရကတော့လူအခွင့်အရေးချိုးဖောက်မှုတွေအဂတိလိုက်စားမှုတွေကိုမတားဆီးတဲ့အတွက်ဆိုပြီးတော့အမေရိကန်နိုင်ငံကစီးပွားရေးတံခါးပိတ်ဆို့မှုတွေလည်းချမှတ်ထားတာဖြစ်ပါတယ်ရှင်။ဂျာမနီနိုင်ငံမှာအလုပ်သမားတပိတ်န
အလုံးသမားတမကကြီးကပြောပါတယ်အလုံးသမားသုံးသန်း၉သန်းဟာသူတို့လိုအားကားကိုချောက်ရာခိုင်နှုန်းတိုးပေးဖို့နဲ့တနေ့အတွက်အလုံးချိန်နှစ်ဆယ့်ရှစ်နာရီလျှော့ပေးဖို့တောင်းဆိုနေကြပါတယ်ဒါပြင်အလုံးချိန်လျှော့ခံထားတဲ့အလုံးသမားတွေကိုလောက်ခအပူပေးဖို့နဲ့သူတို့ရဲ့ကလေးတွေတာမမို့မိသားစုအတွက်ဆောင်းလျှောက်ကပေးဖို့ကိုလည်းနောက်ပိုင်းမှာတိုးတောင်းနေပါတယ်အဲ့ဒီအတွက်အလုံးသမား၅သိန်းကပြီးခဲ့တဲ
ကိုရီးယားရဲ့ပြည်သူ့လွှတ်တော်သဘာဝတူအဖွဲ့ကထကင်ယုံနမ်တက်ရောက်မယ်လို့သတင်းတွေထွက်လာတဲ့အတွက်နိုင်ငံချစ်ကြီးအတွက်ကိုတောင်ကိုရီးယားအစိုးရဘက်ကအတက်နေတယ်လို့သိရပါတယ်။တောက်ကြနေမှာပြုလုပ်မဲ့ဖွင့်ပွဲခန်းနာကိုကင်ယုံနမ်တက်ရောက်မယ်လို့မြောက်ကိုရီးယားသတင်းဌာနကလည်းအတည်ပြုပါတယ်။ အဲ့ဒီဆောင်းရာသီအိုလံပစ်အားကစားပွဲတော်ဖွင့်ပွဲကိုမြောက်ကိုရီးယားနဲ့ဆက်ဆံရေးမပြေလည်ကြတဲ့အမေရိကန်နိုင်ငံကဒုသမ္မတမိုက်ပင့်စ်နဲ့အတူဂျပန်ဝင်ကြီးချုပ်ရှင်ဇိုအာဘေတို့လည်းတက်ရောက်ကြမှာဖြစ်ပါတယ်ရှင်။သတင်းဒုတိယပိုင်းကတော့ဒီလောက်ပါပဲခင်ဗျာ။အရဖီမြန်မာဝိုင်းစီစဉ်နေကိုနားဆင်နေရတာပါရှင်။ကေကွန်နရီအခုတော့ဒီအပတ်စဉ်ကဏ္ဍရဲ့အလှည့်ဆိုတော့အရင်ဆုံ
democracy logo, Pionisia Malu, democracy Suragoga, Sina Ganevar, Salad Nasinavar. Torasinui,
호시가 뿐이냐, 바다래미, 장다리 장토루, 쇼차드래리. 응, 장다리리, 장다리리. 되게 클리리리. 애글 우매미 사마며 클리리구래도, 장아 야나수라, 토피수라. 바리만티바부, 에라 짜짜진 인데 클리클리네. 베네도, 디모크리시 키치 양이비 오사. 바우메장 애글 루야라루. 클리리가 드루산다, 포비아 용이 비아라. 디모크리시 수인, 고스산다, 고비아근시수. 아쿠로 베나리루. 디모크리시 미야디레드 보라. 디모크리시 소야드지수. 디모크리시 베벼구나루. 애글 도네 모네보. 타메인가라움 짜용드메. 소낭 스웨르비 란송고. 그송 사인노라. 란송 역단에 뚜레 보라리구. 자드메야 아소 나타 노비 뼈비다. 고가다 나타 노비 뼈라. 에후 보라리가 빈 뿅스지. 루고미야 아유지 짜루. 드루 미나비가. 나우도 띠어가 미래. 도자. 에리 장드린고 소송스지. 야블라아리. 오, 밤이야야 마룽. 양호네 만드리 바위라 말루. 나비드린위수라 디케지마. 아쿠 암짠 미얀바 비드네. 아쿠 피에 쿠자 허그네 다잉그네. 에그루 뼈로. 보라지가 뼈래. 에라리 캐타 보. 허그네 다잉그네 역. 역삼야구 미싱 메이유. 에라 캐타 보래. 두 뼈뼈라가 글루. 산다뼈라가 빈야이 똥지 님비부 산다뼈라래. 허다 보. 빈야이 똥지가 글루 니니라. 또 다오야마 보. 에리 티 허드래. 다비메 신사. 빈야이 똥지 님비나이라오. 바와 아나 시래두. 에후 짜오마 베두시도. 에리 짜오마 마뼈네. 나간도 어토티 뜨마라지루. 레리지루 마요. 에리 바와지 시드라. 베네 나간도의 위예제예지 우사. 베보구. 우디오, 아프레지, 도쿠마, 아나시바므로, 또 루통 루니에 다이, 또 아프레지가 루마 피마보, 에라구 장가 시아시아마리, 우초두리가 장나리리고, 나빠오 신비아바드레, 다비메 클리리가 남타오무레, 남타오유마가 우산다비아웨가, 내존라라이다 사탱간리데, 웬라고요, 에이시시 사탱제네 클리리구바, 티가이구나보, ဒီရင်ကြောင့်အုတ်ချွေဖွဲ့ရင်မဟုတ်တော့ဘူးတိုင်းအုတ်ချွေဖွဲ့ကပါကြားဝင်ရပါယောပညာရေးအတုံးစီပြင့်မှုဆိုတာဆန္ဒပြနေလို့မဖြစ်တဲ့ဟာကိုအကြောင်းနဲ့အကျိုးနဲ့ရှင်းပြကြတဲ့ဒါလဲကျောင်းသားလေးတွေလက်မခံပြဘူးတဲ့နောက်ဆုံးကိုငုံပြောရရင်မြို့မှာဩဇာတက္ကမရှိတဲ့ပုဂ္ဂိုလ်တွေပါဝင်လာပြီးညညနိုင်ကြပြန်တဲ့အဲ့ဒါလဲကျောင်းသားလေးတွေကနိုဘယ်လုပ်ပြီးပါယောဒါနဲ့မတက်တ
ပြောပြတာပေါ့ဒီတော့ဘာပဲပြောပြောတော့ဂျာမုံလည်းနိုးပါပဲဒီဥပမေစာမမြောက်ကလေးတွေကိုကလောက်ကြီးကလိုလောက်တာကြိုက်ပါဘူးပြောပြတာပေါ့ဒီတော့ဘောရာကြောက်ကဘာပြောရမှတ်တော့အမအမတက်တူကြောင်းသားကိုဥပမေစာမမြောက်လို့မပြောနဲ့တက်တူကြောင်းသားဖြစ်ပြီးဆိုကြတဲ့ကဘယ်နိုင်ငံမှမဆိုအရွယ်ရောက်ပြီးတာလူကြီးလူကောင်းစည်းရင်ပေါက်ပြီးတာလူကြီးလူကောင်းလူပဲကိုကတဘောထားလူကြီးလူကောင်းလူပဲတရုတ်ကကျင့်ရမ
ตัวเนี่ยมันจะไปเรื่อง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 เรื
do democracy lo bu pyo ni sia ma lo bu de democracy so da ko ga si ne ka ne de indigen tech tu ri ma be twa ji chang tu chang da a mya su san na ne a yui che khan tha ya da ma hout de da mya chang da a tin a phwe a mi khan lo ma ya ba bu de chang da a tin a phwe a mi khan pi da taw a tin a phwe ukkata a twin ye mu ri tabo san da ne ni ya da ga nga ra go go lo ya da ma hout bu de chang da ri ye san da ko taw khan pi အများစု သဘော ဆန္ဒ ပါမှ လုပ်လို့ ရတာတဲ့ ဥပမာတော့ အဲ့လို ဆန္ဒ ပြပွဲ မျိုး ဆိုပါတော့ ចောင်းသား အများစုက လုပ်ပစ်လိုက် လုပ်ပစ်လိုက် ဆိုတဲ့ပြီး ဆန္ဒ ပြမှ ဖြစ်တာ ဆိုပဲ ဟုတ်လား မဟုတ်လား ဘယ် အသိမလို့ နောက်ပြီး ရှိသေးတယ် သိလား လူကြီး လူကောင်း တွေနဲ့ ဖွဲ့စည်းထားတဲ့ ចောင်းသား အဖွဲ့အစည်း ဆိုတာတဲ့ ចောင်း အုပ်ချုပ်သူတွေကို ဝိုင်း ကူကြတာတဲ့ ចောင်းသား အခွင့်အရေး ចောင်းသားတွေ ငြင်းငြင်းချမ်းချမ်း ပညာ သင်ကြားရေးတို့လို ဟာ မျိုး ပေါ့နော် ဥပမာចောင်းသားအတွက်တည်ယူပို့ဆောင်ရေးတို့စားတောက်ဆိုင်နှံတွေတန့်ရှင်းရေးတို့စာသင်ခန်းတွေအဆင့်မြည်ရေးတို့လိုဟာမျိုးပေါ့အုပ်ချုပ်သူတွေကလည်းဒါမျိုးကြရင်ចောင်းသားတွေကိုလေးလေးစားစားဆက်ဆံပြီးသူတို့အကြံဉာဏ်ကိုလက်ခံစဉ်းစားရမယ်အဲ့လိုအပြန်အလှန်လေးစားမှတက်သူပညာရေးက
ဒီမိုကရေစီဆိုတာကိုကစစ်မြင့်လာမှာဆိုပဲအဲ့လိုကြီးပြောကြတော့ဂျမ်ဘုံလေးဘဲဥကတရားနေရာဂျမ်ဘုံကတပါးတွေဖြစ်နေတော့တာပေါ့ဘာနှုတ်တုံပြန်တတ်မလို့ဒီကြားတဲ့လာလာဒီအဲ့လိုဒါထင်နိုင်ကျဲနေလို့ကတော့စီကန်ရှိတော့ဒီမိုကရေစီကြီးတကားကနဲ့ဝင်လာဖို့အကွက်ချောင်းနေတဲ့ဟာတွေအကြိုက်တွေးလိုက်မယ်ဖြစ်ချင်းပဲတဲ့ လဲရန်စေတူမတဲ့ဦးရေးတာပြီးတောင်းရင်ရှိဖတ်ကြတယ်လမ်းစော်ဂျမ်ဘုံအစီစဉ်ကိုထုတ်လွှင့်ပေးခဲ့တာပါတော်ရရှင်များခင်ဗျာကျွန်တော်RFA ရဲ့မနက်ပိုင်းအစီစဉ်တွေကိုရေဒီယိုကနေနားထောင်မယ်ဆိုရင်တော့လိုင်းနံပါတ်09 kHz 9.5 kHz 10.5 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 kHz 10.
Surai noa jumpani yong wujia kumjang amin ni American mong dan Washington Murray RFA jumpot nsen kebu gra kaptau kulum laka ai Tani King Kong Simsat February prop munga Patangaya jumpot shiga lemang tha Shiga te laksan lemang pe Ngai lepai no din lit la tang dun na re lo Yatan kon na jumpot mungro de seng ngai pang stum shiga titan sena re Tiny February pro munga Rumlan toy munga sis nitning pringai ten. Jumpa mung shuani go, majan bin ngai, pat mokata, pat singang krumai mung shuani, lot lu lama do. Shua ngun dun boy kaba pe, machina I glona can nga sai re. Pamjo ndang gun dun boy glora I lamte sang na, gun dun boy wai gloi, pat singang krumai mung shuani pe, lot lu lam tam comedy malom, selang. Kon saujat yana san sunai re ale de januari sa po kunjo singo na de kunjo singo na yen tenta ba bungi ta sim khat ni tam tam do shibat wa nong san ngai khala ma de ngai ye sai go na mukan do do de ja wa la go go le ja wa na me e sai go go lu do chai tan de mung chin chua ni sim sum dram kat ma wa kat ma wa pe ale de chena de kunu wa ni Pung Pong School and Akamu Guani, Yong of the Kilam Yue, Kila Jilat Yue, Kilam Yuna, there's some do that can do that, can you catch your alumnum to Shanghai and they can dump in little Sula Yongan Namte Namade, Cha Chimalam in Kulosai, Kumula to Apunan in Nai, they didn't send you to ask Kumia Lam in Nai, Gawa Shaman at the Kabe Tanga Lam in Nai, Mutang. เลยการมุ่งบ้านนั้นได้เสร็จแล้วชาวนาได้ทำได้คุณนะชาวนามุ่งงานใช่ที่ท่านเด็กคุณนะพาดูแลอย่างมุ่งง่ายเพราะเราพบก่อนท่านจะตัดสัตว์ตัดใหญ่แต่ที่มุ่งที่มีสิ่งนี้เป็นนะเพราะเราโดนเด็กโดนทั้งเจ็บแต่มนุษย์มันนะคิดเกี่ยงเงี้ยกระดาษว่ายักษ์ขึ้นมาแค่อันเดียวก็มีอยู่ไว้เจ็บจำตัวเด็กนี่เป็นนิจจำตัวจำตัวก็รู้ว่าแต่เรื่องมันเกี่ยวกับเด็กแค่วันนี้ก็ลูกเชื่อแล้วมันดูลูกชอบแล้วมันรู้แล้วมันดูรู้สารกันเด็กเด็
ตอนนี้งาซิสหนึ่งพริ้งไงรับนันทอยมัสัตมังเพไทยมึงเองจะอยู่ไรวะไซช่างรับเพนดับทำงบผมเองหลงง่ายเย่ได้คุณพ่อมึงได้ช่างรับเพนดับเกียร์เย่งาซิสหนึ่งพริ้งมัสัตมังเถอยนั่งเก็บแสงหน้านั่งเล่นดาวไว้กลัวไอ้จุ่มพ่อมึงอยู่ชาพงเกียร์โน่ไทยมึงนุ่มโบเกียร์เย่เทียนลาอุซาสลังเกรียงฮ่องฮ่องได้จนสุดไหน แต่นิ่งก็ยาอันเทมวยเดี๋ยวสิ่งนี้น้องอ่ะช่วยมุ่งเดี๋ยวทางงบผมก็เอเชนเทมันเอาไว้นอกขาเดี๋ยวนี้เดี๋ยวมันหลังใช้ท่าเอมันเอาไว้นอกขาเดี๋ยวนี้ไว้กลัวไหมเดี๋ยวเรื่องจบก็ยาอันเทแต่นิ่งก็อันเท
de program shani da de magam kun usani de wa ke no ni de nan te program shani ji rao le nae thangwa pum go e kyu ki di de ma mi tum kyu ki de mang lo la ga go e de ko nae wa lo e de ching ma de nan ni ante buga de nan ni ma yong du nae an de thai phen tap ko nan ni pe mo an ja a som cha khang phi nae ba lo le จึงนานิงก็มีก็มณีมนาก็นานที่ชื่อนี้มาคาลิจังตันตาไซในบุงไทยเกียวเกียเยนบอกว่าจีโอซีลโทเซาเซงเทราวตะบอนตะจุลโทเซาตูนึงก่อนมุมตุปุงชุยเซาเซงนี่ก็แล้วก็สักคิมิจคูซาสนิจิมงานเองเอาตัวว่าชียาสนี่เกียมสัตว์เก่าครูใหม่เลยคิมิจคูซากูชิมงานเองก่อนนะคิมิจคูซัมสัตว์สีนิงจานดรัมตุคราทำงบปุ่มเม ช่างเพนดับจุงในวาไซเรจีโอซีงะมัดวายพังทำงบปุ่มช่างเพนดับมงเทมัดวายเรไปจิมจุมข้อนี้ไทยมงเอกคิมกุมตินแดดงางาลวยก็จีโอซีอาคิวไรงายเรมจีน่านำก้อยข้ามขายสินไหนเมียนซุยาตับเพเทวาริปร่มสมปัดกุยาชนีเกียเยตับชิมไงนี่สาธิมกับนาอาเทียนกระตุนสิงไงลำกลอยเรไดชนิดท่าชานำตีมเก่ามรันกระทอง มดอลามเมนเพนดาเพมงเกียเยตับชิมไงนี่สาธิมกับไปลำกลอยเรนำก้อยข้ามใครก็มจินามเรียติงทงเดเตียงชีดรามกังไงเรไตกันราไทยจังว่ามุงดอสุยาเทมีว่าคุมนีแข่งร้องอินเวสเมนต์ตัวละแมนกูลิมิเต็ดเมียนมายันปองนามจินาพกากรสตรอตกินราเมซิงกบากลอนาเข็นไงเรปุตาเวตัสสีเซามนูทำชนิดรอนนะ เศร้าตัวใดเสียงนี้ท่าเศร้ามามาใส่ลำกินรำชาในคนนะส่วนไหนเจ้าเสพลินนี่จัดคิงนี่ก่อนนะคิสในตุคราคุ้มทนรนมาได้ไรไงเจ้าจีน่าปุตตะโมดอลลัมท่าเมียนซุยาตับเทะเกียเยตับปลาละไงตับรันกษัตริย์กลามจันนี่จะว่าไอเตียนเกียเยมกะโมดอลลัมใครลูกของเพะแล้วใส่บัตรมีจันท่าจะเทียนเก้าใส่เลยแต่พังได้สันปุตตะเดะเศร้ามโนมาจ้าลงไหวเจ้า มลิกาสันโปรไว้หมอกทันเดมีว่าลมูเทกินแคลซีคุมนีนี้ช่างพังวายเพะกินรามชาซัมนี้นึงขับกุมตุนในลำเพะปัดกุยาชนิมจินายกลัวว่าใส่เลยมีว่าคุมนีนี้ช่างวายมิจ่อกินรามชาเนียลมูกาอันตรายสิงตุลายมังคังนี้ปีในช่างกาตัดสีลางไอมิจ่อมงลมูกาคาชิคาโนตุสัตว์เมืองนี้ทุกคราสิญญาคุมช่างง่ายลำนี้เพะกุมตุนในนี้ส่วนไหนเด ก็เช่นใจน้าบ้าดาซีเซนทุ่งลมปีกันแล้วตัวเราเช่นนี้นะจันทร์อาร์ฟยานในเรื่องนี้เซนทุ่งลมในเรื่องตระเวนในเรื่องยุ่งเหยิงต่างๆซีเซนเลยกว่าWWW.rfi.org/famisrewebsite มาเช่นมีผ่านไหนมาเนี่ยทับยังอาร์ฟฟามิสเรฟเฟสบุ๊กมาเลยจันทร์อุตรีในเรื่องยุ่งเหยิงต่างๆเลยว่าเช่นมีจีนไหนมาครับเนี่ยที่นี้เนี่ยซีเซนเรื่องราวจะว่าไงที่ดาวเข้ามาอยู่ในดูกันเรื่องจอมาเข้ามาในดูจะมาเต้นติดรูดาวอยู่ปุ่นด้วยเต็มสเกลแล้วว่าเ
ဒီနေ့ကျွန်တော်တို့ရဲ့ဒီဝိုင်းတော်ဒီဝိုင်းတော်သားတွေကစုမကောင်းတောင်းပါတယ်ခင်ဗျာအာရဖီကိုနားဆင်နေအတွက်ကျေးဇူးအထူးတင်ပါတယ်ရှင်ဒေါက်တာရှင်တွေအားလုံးဘေးပညာဝေးကွာလို့ရှင်လန်းချမ်းမြေကြပါစေ You have been listening to Radio Free Asia. This is Radio Free Asia.
This is Radio Free Asia.